ܚܘܒܘܟ ܓܪܫ ܒܣܝܡܐ، ܠܐ ܝܠܗ ܗܘܓܐ ܕܡܚܒܢ ܩܐܠܘܟ، ܕܡܚܒܢ ܩܐܠܘܟ، ܕܡܚܒܢ ܩܐܠܘܟ، ܕܡܚܒܢ ܩܐܠܘܟ. ܕܘܢܝܐ ܝܠܗ ܩܐ ܡܠܕܝܐ ܠܘܟ، ܪܘܚܝ ܒܗܘܝܐ ܒܪܘܟ، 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 ܒܪܘܟ. ܕܘܢܝܐ ܝܠܗ ܩܐ ܡܠܕܝܐ ܠܘܟ، ܪܘܚܝ ܒܗܘܝܐ ܒܪܘܟ، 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 ܒܪܘܟ. ܓܫܩܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܚܕܝܐ ܝܘܢ ܟܠ ܫܒܬܐ ܒܐܬܝܐ ܝܘܢ ܓܘ ܒܝܬܘܬܘܟܘܢ، ܒܗܝܒܝ ܝܘܢ ܓܘ ܕܐܗܐ ܡܬܚܐ ܕܗܘܝܢ ܥܡܘܟܘܢ ܒܕܐܗܐ ܦܪܣ ܚܙܘܐ، ܗܘܝܬܘܢ ܚܕ ܠܝܦܬܐ ܝܐ ܒܘܠܓܢܐ ܝܐ ܩܐ ܕܝܝ ܝܠܗ ܚܕ ܘܓܒܘܬܐ، ܥܕܢܐ ܨܦܝܝ ܡܘܪܝܬܘܢ. ܟܡܐ ܓܗ̈ܐ ܗܘܝܬܐ ܝܠܗ ܛܠܝܡܐ ܡܢ ܐܘܡܬܝ، ܐܢ ܐܝܬܠܘܟܘܢ ܡܚܫܚܝܬ̈ܐ ܕܩܕ ܐܢܐ ܒܝܕܥܝܐ ܝܘܢ ܒܨܘܪ̈ܝܬܝ ܪܒܐ ܝܢܐ، ܩܐ ܪܒܐ ܗܝܪܬܐ ܘܚܕܘܬܐ ܕܛܥܢܬܐ ܕܡܢܬܐ ܒܬ ܗܘܝܐ ܡܢ ܟܠ ܒܢܝ̈ ܐܘܡܬܝ ܐܝܟܐ ܕܩܕ ܚܘܪܙܝ ܟܠ ܫܒܬܐ ܦܝܫܐ ܝܠܗ ܚܙܝܐ. ܒܢܝ̈ ܐܘܡܬܝ، ܐܢܐ ܪܒܐ ܚܕܝܐ ܝܘܢ ܩܕ ܒܘܬ ܡܢܚܬܐ ܚܬܐ ܕܡܪܝ ܫܡܥܘܢ ܒܢܝܡܝܢ، ܣܘܪܡܐ ܚܢܡ، ܡܢ ܚܕ ܟܬܒܐ ܕܩܕ ܦܝܫܬܐ ܝܗܘܐ ܟܬܝܒܬܐ، ܩܐܠܬܐ ܕܚܕܘܬܐ ܝܠܗ، ܐܝܩܪܐ ܝܠܗ، ܩܕ ܒܘܬ ܚܝܘܬܗ ܩܐ ܒܢܝ̈ ܐܘܡܬܝ ܩܪܢ ܡܢ ܟܬܒܐ. ܣܒܒ ܓܘ ܕܐܢܝ ܥܕܢܬ̈ܐ ܐܝܢ ܗܘܝܐ ܠܗ ܚܕ ܣܗܡܐ ܥܒܕܝܬ̈ܐ ܪܒܐ ܡܪܟܪ ܩܐ ܐܘܡܬܐ ܕܐܬܘܪ. ܣܘܪܡܐ ܚܢܡ ܓܘ ܐܠܩܘܫ ܗܟܝܪ̈ܐ ܓܘ ܣܗܡܐ ܕܒܝܠ ܡܕܢܚܐ ܘܬܝܡܢܐ، ܛܘܪ̈ܢܐ ܕܬܘܪܟܝܐ، ܓܘ ܫܢܬܐ ܕ1886، 27 ܒܟܢܘܢ ܬܪܝܢܐ، ܦܝܫܬܐ ܝܠܗ ܒܪܝܬܐ، ܝܗܘܐ ܫܒܥܐ ܚܬܘ̈ܬܐ ܐܚܘܢܘ̈ܬܐ. ܓܘ ܒܝܬܐ ܕܡܪܝ ܫܡܥܘܢ. ܓܘ ܫܢ̈ܐ ܕܙܥܘܪܘܬܐ ܫܘܪܝܬܐ ܝܠܗ ܩܪܝܬܐ ܓܘ ܡܒܘܥܐ ܕܕܘܢܝܢܝ̈ܐ، secular affairs، ܡܒܘܥ̈ܐ ܦܪ̈ܝܫܐ ܦܪ̈ܝܫܐ ܒܘܬ ܟܠܗ ܕܘܢܝܐ، ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܗܘܝܬܐ ܝܠܗ ܒܩܪܝܐ ܒܝܠܦܐ. ܠܐܟܐ ܦܝܫܬܐ ܝܠܗ ܟܬܝܒܬܐ ܪܒܝܗ ܝܗܘܐ ܕܟܬܘܪ ܒܪܐܘܢ. ܒܕܐܗܐ ܣܒܒ ܫܡܐ ܕܪܒܝ ܡܣܬܪ ܒܪܐܘܢ ܦܝܫܐ ܝܠܗ ܟܬܝܒܐ، ܗܡܘܢܐ ܝܘܢ ܪܒܐ ܗܘܝܐ ܝܠܗ ܗܝܪܢܗ. ܐܝܢ ܒܘܬ ܪܙܐ ܪܝܙܐ ܕܡܕܢܚܝ̈ܐ ܪܒܐ ܗܘܝܐ ܝܠܗ ܗܡܙܡܝܬ̈ܐ ܘܪܒܐ ܓܡܝܪܬܐ ܝܗܘܐ، ܪܒܐ ܨܦܝܝ ܒܝܕܥܝܐ ܝܗܘܐ ܠܫܢܐ ܕܐܢܓܠܝܣ. ܗܘܝܬܐ ܝܠܗ، ܗܘܝܐ ܝܠܗ ܚܙܘܩܝܐ ܚܫܬܐ ܐܬܝܬܐ ܒܕܪ ܕܗܝ ܥܕܢܐ ܕܐܬܪܐ ܕܐܒܗ̈ܬܢ. ܗܘܝܬܐ ܝܠܗ transfer ܗܘܐ ܬܐ ܡܚܕܪܬܐ ܕܠܫܢܐ ܐܬܘܪܝܐ ܠܐܢܓܠܝܣ ܝܐ ܐܢܓܠܝܣ ܠܐܬܘܪܝܐ. ܪܒܐ ܗܘܝܬܐ ܝܠܗ ܓܡܝܪܬܐ ܒܕܐܗܐ ܫܘܠܐ ܕܩܕ ܗܝ ܥܕܢܐ ܝܗܘܐ ܣܢܝܩܘܬܐ ܩܐ ܕܐܢ ܐܚܘܠܬܢ، ܩܐ ܐܚܘܢܘܟ ܐܚܪܢܐ ܡܪܝ ܦܘܠܘܣ ܗܘܝܬܐ ܝܠܗ ܬܪܓܡܢܬܐ ܪܒܐ ܡܪܟܪ ܓܘ ܕܐܢ ܐܚܘܠܬܐ ܕܩܕ ܬܘܢܝ ܠܝ ܩܬܘܟܘܢ. ܣܘܪܡܝ ܚܢܡ ܚܕ ܡܫܝܚܝܬܐ ܝܗܘܐ، ܗܝܟ ܥܕܢܐ ܠܐ ܝܗܘܐ ܓܒܝܪܬܐ، ܗܝܟ ܥܕܢܐ ܒܣܪܐ ܠܐ ܝܠܗ ܐܟܝܠܬܐ. ܟܠ ܥܕܢܬ̈ܐ ܗܘܝܬܐ ܝܠܗ ܚܠܡܬ ܒܥܒܕܐ ܓܘ ܥܘܡܪ̈ܢܐ ܘܗܫܝܪܘܬܐ ܗܘܝܐ ܠܗ ܡܢ ܒܝܬܘܬܐ، ܢܛܪܬܐ ܗܫܝܪܘܬܐ ܡܢ ܒܝܬܐ ܫܡܘܢܝܐ، ܦܛܪܝܪܟ. ܪܒܐ ܥܒܕܝܬ̈ܐ ܐܢܫܝ̈ܐ، ܥܒܕܝܬ̈ܐ ܫܘܬܦܝ̈ܐ ܐܘܡܬܢܝ̈ܐ، ܪܒܐ ܗܘܝܐ ܠܗ، ܘܡܛܝܬܐ ܝܠܗ ܠܚܕ ܕܪܓܐ ܩܕ ܚܕ advisor، counselor، ܦܝܫܬܐ ܝܠܗ ܝܕܝܥܬܐ. ܘܒܘܬ ܕܝܗ ܦܝܫܬܐ ܝܠܗ ܬܘܢܝܬܐ، ܪܒܐ ܒܝܕܥܝܐ ܝܗܘܐ ܗܝ ܥܕܢܐ ܕܘܢܝܐ ܕܡܪܐ ܗܘܐ، ܘܥܠ ܒܝܬܐ ܚܘܪܐ ܕܐܡܪܝܟܐ ܗܝ ܥܕܢܐ ܦܝܫܬܐ ܝܠܗ ܟܬܝܒܬܐ ܒQueen Mary. ܣܘܪܡܝ ܚܢܡ ܚܕ ܟܬܒܐ ܟܬܝܒܬܐ ܝܠܗ Assyrian Church ܓܘ ܫܢܬܐ ܕ1920. ܡܢ ܒܬܪ ܩܛܠܬܐ ܕܣܗܕܐ ܡܪܝ ܫܡܥܘܢ ܒܢܝܡܝܢ ܒܐܝܕܐ ܕܣܡܩܘ ܕܘܝܕ، ܕܘܝܕ ܐܚܘܢܗ، ܗܘܐ ܠܗ ܡܗܕܝܢܐ ܐܘܡܬܐ ܐܬܘܪ. ܗܘ ܫܩܝܠܐ ܠܗ ܡܫܬܐܠܢܘܬܐ، ܗܘ ܝܗܘܐ ܕܘܝܕ ܐܚܘܢܐ ܕܡܪܝ ܫܡܥܘܢ ܣܗܕܐ. ܘܓܘ ܕܗܝ ܥܕܢܐ ܕܩܛܠܐ ܕ1915 ܟܠܗ ܚܝܢ̈ܐ ܕܗܟܝܪ̈ܐ ܐܢܝ ܩܝܡܢܕܝܢܘܣ̈ܐ ܗܘܝܢܐ. ܣܘܪܡܝ ܚܢܡ ܡܢ ܓܒܐ ܕܚܘܟܡܐ ܕEngland ܦܝܫܬܐ ܝܠܗ ܟܬܝܒܬܐ ܘܡܡܠܠܐ ܪܒܐ ܚܝܠܢܐ ܡܪܟܪ ܗܘܝܐ ܠܗ ܓܘ ܕܐܗܐ ܥܕܢܐ ܩܐ ܫܩܠܬܐ ܕܗܩܘܝܬ̈ܐ، ܡܩܘܚܬܐ ܘܓܪܓܪܬܐ ܕܐܘܡܬܐ ܐܬܘܪ ܩܐ ܕܘܢܝܐ ܕܗܝ ܥܕܢܐ. ܪܒܐ ܚܝܠܐ ܕܡܗܕܝܢܘܬܐ ܐܝܬ ܗܘܐ ܠܗ. ܘܓܘ ܪܒܐ ܓܡܥܝܬ̈ܐ ܦܝܫܬܐ ܝܠܗ ܟܬܝܒܬܐ، ܗܘܝܬܐ ܝܠܗ ܗܡܙܡܝܬ̈ܐ ܦܪܝܫܐܝܬ ܒܘܬ ܩܛܠܐ ܕܗܘܝܐ ܝܠܗ ܩܐ ܒܢܝ̈ ܐܘܡܬܢ. ܡܢܕܪܫ ܦܝܫܬܐ ܝܠܗ ܟܬܝܒܬܐ، ܗܘܝܐ ܝܠܗ ܪܒܐ ܚܫܬܐ ܐܬܝܬܐ ܥܠ ܐܬܪ̈ܘܬܐ ܕEngland، ܦܪܢܣܐ، ܪܘܣܝܐ. ܗܕܝܐ ܕܦܫܡܬܐ ܝܠܗ ܦܝܫܬܐ ܗܘܐ ܝܗܒܠܬܐ ܡܢ ܓܒܐ ܕܐܢܓܠܣܢܝ̈ܐ ܩܘܠܐ ܩܐ ܥܦܪܐ، ܚܕ ܥܦܪܐ ܓܘ ܓܪܒܝܐ ܕܐܬܪܐ ܕܥܝܪܩ، ܡܘܨܠ، ܦܐܫ ܗܘܐ ܝܗܒܐ ܩܐ ܐܘܡܬܐ ܐܬܘܪ. ܫܡܥܚ، ܟܠܢ ܫܡܝܥܐ ܝܘܚ، ܐܗܐ ܫܘܠܐ ܠܐ ܐܬܐ ܠܗ ܠܝܬܘܬܐ، ܦܝܫܠܢ ܥܘܠܕܝܐ ܒܐܢܓܠܣܢܝ̈ܐ، ܗܝܟ ܥܕܢܐ ܡܛܝܬܐ ܠܥܦܪܐ ܕܐܒܗ̈ܬܢ، ܠܐ ܚܐܪܘܬܢ ܠܐ ܡܛܝ ܠܢ. ܣܘܪܡܐ ܚܢܡ ܓܘ ܟܠ ܡܬܚܐ ܕܚܝܘܗ ܗܘܝܬܐ ܝܠܗ ܓܘ ܚܫܬܐ ܐܬܝܬܐ، ܗܘܝܐ ܝܠܗ ܗܡܙܡܝܬ̈ܐ ܪܒܐ ܡܪ ܟܪ، ܦܪܝܫܐܝܬ ܡܢ ܒܬܪ ܐܚܘܢܗ ܦܝܫܐ ܝܢܐ ܩܛܝܠܐ. ܓܘ ܥܕܢܐ ܕܡܪܝ ܫܡܥܘܢ ܐܝܫܝܟ، ܩܕ ܗܝ ܥܕܢܐ 12 ܫܢ̈ܐ ܗܘܐ ܝܬܝܒܐ ܝܠܗ ܠܟܘܪܣܝܐ ܕܦܛܪܝܪܟܐ. ܣܘܪܡܐ ܚܢܡ ܓܘ ܕܗܝ ܥܕܢܐ ܝܗܘܐ ܚܕ advisor ܩܐ ܕܐܗܐ ܒܝܬܘܬܐ. ܡܢ ܫܢܬܐ ܕ1908 ܗܠ 1975، ܗܕܟܐ ܡܗܕܝܢܘܬܐ ܗܘܝܐ ܝܠܗ ܩܐ ܥܕܬܐ ܕܐܬܘܪ̈ܝܐ ܒܕܐܢܝ ܫܘܠܢ̈ܐ ܕܩܕ ܗܘܝܬܐ ܝܠܗ ܚܕܐ ܕܘܟܐ ܪܒܐ ܥܠܝܬܐ ܡܠܝܬܐ ܡܢ ܐܝܩܪܐ ܐܝܬ ܗܘܐ ܠܗ. ܓܘ ܚܝܘܬܐ ܕܡܪܝ ܐܝܫܝ ܠܐܟܐ ܦܝܫܬܐ ܝܠܗ ܟܬܝܒܬܐ، ܚܕ ܟܪ ܪܒܐ ܥܡܘܩܝܐ ܗܘܝܐ ܝܠܗ. ܓܘ ܫܢܬܐ ܕ1933، ܒܣܒܒ ܕܢܪܚܬܝܬ̈ܐ ܓܘܢܝ̈ܐ ܓܘ ܐܬܪܐ ܕܥܝܪܩ ܗܘܐ ܠܗ، ܟܠܗ ܒܝܬܘܬܐ ܕܡܪܝ ܫܡܥܘܢ ܚܫ ܠܗܘܢ ܥܠ Cyprus، ܩܒܪܝܣ. ܗܠ 1949 ܬܡܐ ܗܘܝܢܐ ܒܚܝܐ. 1949 ܐܗܐ ܒܝܬܘܬܐ ܒܐܬܝܐ ܝܠܗ ܥܠ ܐܡܪܝܟܐ. ܣܘܪܡܐ ܚܢܡ ܓܘ ܫܢܬܐ ܕ1975 ܓܘ ܕܐܗܐ ܡܕܝܢܬܐ ܬܘܪܠܟ ܡܢܝܘܚܐ ܝܠܗ. ܡܒܘܥ̈ܐ ܦܪ̈ܝܫܐ ܐܝܬܢ ܩܕ ܒܘܬ ܕܝܗ، ܒܘܬ ܒܝܬܐ ܦܛܪܝܪܟܝܐ ܡܢ ܫܢܬܐ ܕ1940، ܐܝܬܢ ܟܬܒ̈ܐ. ܚܕ ܟܬܒܐ ܝܠܗ ܩܕ Woman of the Power، ܩܕ ܓܢܗ ܝܠܗ ܓܘ ܕܐܗܐ ܟܬܒܐ، ܐܗܐ ܟܬܒܐ ܝܠܗ Woman of the Power، 1940، Assyrian Church of East. ܐܗܐ ܟܬܒܐ ܗܡܘܢܢ ܥܕܝܕܐ ܒܬ ܗܘܐ ܓܘ ܥܕܬܐ ܕܡܕܢܚܐ. ܒܢܝ̈ ܐܘܡܬܝ، ܐܗܐ ܚܕܐ ܡܘܕܥܢܘܬܐ ܟܪܝܬܐ ܝܗܘܐ ܒܘܬ ܣܘܪܡܐ ܚܢܡ. ܠܐ ܝܘܢ ܒܝܕܥܝܐ ܒܬܚܡܢܬܐ ܕܝܝ، ܒܠܟܐ ܕܒܨܘܪܘܬܐ ܗܘܝܬܐ ܝܠܗ ܒܘܬ ܚܕ ܢܩܒܐ ܥܒܘܕܬܐ ܝܠܝܦܬܐ، ܗܘܚ ܒܘܬ ܕܝܗ ܫܡܝܥܐ. ܩܡܘ ܠܐ ܓܪܓ ܥܕܢܬ̈ܐ ܦܪ̈ܝܫܐ، ܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ ܬܟܪܝ ܠܗ ܩܕ ܡܘ ܥܒܝܕܬܐ ܝܠܗ ܩܐ ܐܘܡܬܐ ܕܐܬܘܪ. ܕܐܗܐ ܣܒܒ ܘܓܒܘܬܝ ܕܝܠܝ ܒܘܬ ܕܝܗ ܬܢܝܢ، ܐܠܗܐ ܡܢܚ ܩܐ ܣܘܪܡܐ ܚܢܡ ܩܕ ܗܘܝܬܐ ܝܠܗ ܚܕܐ ܗܡܙܡܢܬܐ ܡܠܠܬܐ ܪܒܐ ܚܝܠܢܬܐ، ܒܠܟܐ ܒܣܒܒ ܕܩܕ ܠܫܢܐ ܕEnglish ܪܒܐ ܨܦܝܝ ܟܬܒܐ ܘܪܒܐ ܨܦܝܝ ܩܪܝܬܐ ܗܘܐ، ܟܠ ܕܘܟܐ ܟܙܒܐ، ܟܠ ܡܢܕܝ ܕܩܕ ܝܗܘܐ ܗܩܘܬܐ، ܟܠܝܬܐ ܒܪ ܢܗܩܘܬܐ، ܟܠ ܕܘܟܐ ܫܬܢܝܐ ܗܘܐ. ܐܗܐ ܚܕܐ ܥܠܬܐ ܕܚܕܘܬܐ ܗܡܘܢܐ ܝܘܢ ܗܝ ܥܕܢܐ ܗܘܝܬܐ ܝܠܗ، ܓܗܐ ܐܚܪܬܐ ܬܢܘܝܐ ܝܘܢ ܬܟܪܚ ܠܗ ܒܥܕܢܬ̈ܐ ܦܪ̈ܝܫܐ ܦܪ̈ܝܫܐ. ܩܡܘ ܠܐ ܗܘܝܐ ܒܘܬ ܡܪܝ ܫܡܥܘܢ ܒܢܝܡܝܢ، ܡܪܝ ܫܡܥܘܢ ܐܝܫܝ، ܒܡܘܕ ܐܘܪܚܐ ܦܝܫ ܠܗ ܩܛܝܠܐ؟ ܟܐ ܝܢܐ ܓܡܥܝܬ̈ܐ ܗܕܟܐ ܕܩܪܢܐ ܓܡܥܝܬ̈ܐ، ܪܩܕܐ ܘܫܘܪܐ. ܩܡܘ ܠܝܬܠܢ ܕܟܪܐ ܕܗܕܟܐ ܓܢܝܗܝ ܡܘܬܒܢܐ ܐܗܐ ܒܝܬܘܝܬܐ ܘܪܒܐ ܐܚܪ̈ܢܐ. ܡܘܕܝ ܐܡ ܫܘܬܐܣ̈ܐ ܘܓܒܘܬܝܗܝ ܒܝܕܥܝܐ ܝܢܐ ܒܐܝܩܪܐ. ܬܟܪܝ ܝܠܗ ܗܕܟܐ ܕܒܚܢܘܫܝ ܕܩܕ ܒܝܢܐ ܓܘ ܐܘܡܬܐ، ܣܒܒ ܪܒܐ ܪܓܫܬܐ ܒܬ ܗܘܝܐ. ܓܝܠܐ ܕܝܢ ܒܝܕܥܝ، ܒܬ ܩܪܝ، ܗܡܘܢܐ ܡܢ ܓܝܠܐ ܕܝܢ ܪܒܐ ܥܒܘܕܢܐ ܥܕܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܟܠܢ ܒܚܙܝܐ ܝܘܚ. ܒܕܐܗܐ ܣܒܒ ܗܝܒܝ ܪܒܐ ܓܘܪܬܐ، ܐܢܝ ܓܝܠܢ ܩܐ ܕܝܢ ܝܗܒܐ ܝܢܐ، ܩܕ ܐܘܡܬܐ ܐܬܘܪ ܝܘܡܐ ܠܝܘܡܐ، ܠܐ ܐܚܟܝ ܠܐ ܟܠܝܐ، ܠܐ ܐܚܟܝ ܠܐ ܒܨܪܐ ܥܒܕܝܬ̈ܗ ܘܫܘܠܢ̈ܗ، ܒܘܫ ܙܘܕܐ ܒܢܝ̈ ܐܘܡܬܢ ܪܒܐ ܩܪܝܐ، ܡܠܝܐ ܡܢ ܝܘܠܦܢܐ ܘܩܝܪܬ، ܩܝܪܬ ܕܐܬܘܪ، ܐܗܐ ܗܝܒܝ ܓܘܪܬܐ ܒܪܢܬܐ ܩܐ ܟܠ ܚܕ ܡܢܢ ܝܗܒܢܐ. ܢܘܬܝ ܚܕ ܡܢܕܝ ܠܐܟܐ ܡܢ ܕܐܢܝ ܟܬܝܒ̈ܬܐ ܕܓܢܝ ܩܪܢ، ܣܒܒ ܓܘ ܬܚܡܢܬܝ ܝܗܘܐ ܐܢܝ ܓܪܓܐ ܕܐ ܩܪܢ ܚܕ ܢܘܗܪܐ ܐܒܝܠܝ ܥܠܗ. ܐܗܐ ܓܪܓܐ ܐܗܐ ܝܠܗ ܒܝܬ ܠܗ ܬܚܡܢܬܝ، ܐܚܢܢ ܫܘܚܬܐ ܪܒܐ ܟܪܝܬܐ، ܬܪܝ ܓܪ̈ܓܐ ܟܪܝܐ ܟܬܝܒܐ ܝܘܢ. ܐܝܩܪܐ ܘܒܣܝܡܘܬܐ ܕܗܡܙܡܝܬ̈ܐ ܓܘ ܒܝܬܘܬ̈ܐ، ܥܠܬܐ ܕܚܕܘܬܐ ܕܟܠ ܓܢܬ̈ܐ. ܢܘܬܝ ܥܠ ܕܐܗܐ ܓܪܓܐ ܐܢܐ ܗܘܡܙܡܐ ܝܘܢ، ܗܡܘܢܐ ܝܘܢ، ܓܘ ܐܘܠܬܐ ܐܝܬܢ ܓܘ ܒܝܬܘܬ̈ܐ ܒܢܝ̈ ܐܘܡܬܢ، ܗܡܙܡܝܬ̈ܐ ܟܐ ܗܘܝ ܒܐܝܩܪܐ ܡܘܝܕܠܐ، ܒܣܝܡܘܬܐ ܟܠܒܠܝ، ܐܝܩܪܐ ܥܠ ܐܘܝܕܠܐ ܟܡܬܝ. ܐܝܢܐ ܒܝܕܥܝܐ ܝܘܢ ܐܝܬܢ، ܒܗܝܒܝ ܝܘܢ ܒܨܘܪܐ ܒܝܬܘܬ̈ܐ ܗܘܝ. ܩܕ ܗܘ ܐܝܩܪܐ ܕܩܕ ܓܪܓ ܦܐܫ ܡܘܬܒܐ ܦܪܝܫܐܝܬ ܩܐ ܐܒܗ̈ܬܐ، ܗܕܡ̈ܐ ܒܘܫ ܓܘܪ̈ܐ ܒܫܢ̈ܐ، ܐܝܩܪܐ ܦܐܫ ܡܘܬܒܐ، ܣܒܒ ܗܘ ܐܝܩܪܐ ܚܘܝܕܐ ܚܕܘܬܐ، ܐܝܩܪܐ ܒܬ ܡܝܬܝ ܓܘ ܕܗܝ ܒܝܬܘܬܐ. ܠܐ ܗܘܝܐ ܣܟܪܢܘܬܐ، ܕܪܩܘܒܠܘܬܐ ܦܪܨܘܦܝܐ، ܠܐ ܢܛܪܬܐ ܕܗܘ ܐܝܩܪܐ ܕܦܪܝܫܐܝܬ ܐܢܫ̈ܐ ܓܘܪ̈ܐ. ܠܐ ܝܘܢ ܬܢܘܝܐ ܐܢܫ̈ܐ ܓܘܪ̈ܐ ܝܢܐ ܒܘܫ ܗܘܢܢ̈ܐ ܫܡܥ ܥܠܝܗܝ. ܐܝܢܐ ܐܝܩܪܐ ܕܫܢ̈ܐ ܪܒܐ ܕܩܪܢܐ ܝܠܗ. ܐܕܝܐ ܐܝܬܢ ܪܒܐ ܓܝܠܢ ܪܒܐ ܪܒܐ ܟܛܝ، ܢܣܝܢܐ ܕܐܗܐ ܚܝܘܬܐ، ܐܗܐ ܕܘܪܐ، ܐܗܐ ܡܪܕܘܬܐ، ܐܠܗ ܝܠܗ ܐܚܢܢ ܐܢܐ ܫܝܠܦܐ ܡܢܝܗܝ. ܘܓܘܪܝ ܬܘܢܝ ܠܝ ܟܠܗ ܗܡܙܡܝܬ̈ܐ ܗܘܝ ܒܒܣܝܡܘܬܐ ܘܐܝܩܪܐ ܓܘ ܟܠܗ ܒܝܬܘܬ̈ܐ ܐܬܘܪ̈ܝܐ. ܢܡܬܝ ܗܘ ܓܪܓܐ ܐܚܪܬܐ ܕܩܕ ܟܬܝܒܐ ܝܘܢ، ܟܝܕܬܐ ܬܝܒܬܐ ܘܗܡܙܡܬܐ ܥܡ ܒܢܝ̈ ܐܘܡܬܢ ܥܠܬܐ ܕܚܕܘܬܐ ܝܠܗ ܩܐ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ. ܐܗܐ ܓܪܓܐ ܒܠܟܐ ܕܐܪܒܥܐ ܫܢ̈ܐ ܒܠܟܐ ܕܒܫܘܪܝܐ ܕܗܡܙܡܝܬ̈ܝ ܓܘ ܕܐܗܐ ܚܘܪܙܐ ܕܝܘܬ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ ܟܬܝܒܐ ܝܘܢ، ܡܢܕܪܫ ܒܩܪܢ ܠܗ، ܣܒܒ ܚܕ ܐܝܩܪܐ ܝܠܗ ܩܐ ܦܪܣܬܐ ܐܘܡܬܢܝܬܐ ܩܕ ܒܟܝܕܐ ܝܢܐ ܗܠ ܐܕܝܐ ܥܕܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܝܪ̈ܚܐ ܝܘܡܢ̈ܐ ܦܪ̈ܝܫܐ ܦܪ̈ܝܫܐ، ܚܙܝ ܝܘܚ ܡܢ ܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ ܒܢܝ̈ ܐܘܡܬܢ، ܟܝܕܬܐ ܗܘܝܐ ܝܢܐ، ܬܝܒܬܐ ܗܘܝܐ ܝܢܐ ܒܐܝܩܪܐ، ܐܢ ܦܪܨܘܦܐ ܕܩܕ ܦܝܫܐ ܝܢܐ ܟܝܕܐ، ܡܘܕܝ ܥܒܕܝܬ̈ܐ ܐܝܬܠܗܘܢ، ܟܡܐ ܕܩܪܢܐ ܝܢܐ ܓܘ ܐܘܡܬܐ ܘܒܕܪ ܡܢ ܐܘܡܬܐ، ܪܒܐ ܐܗܐ ܝܠܗ ܚܕ ܫܝܬܐ ܘܬܝܒܬܐ ܗܡܙܡܬܐ ܥܡ ܒܢܝ̈ ܐܘܡܬܢ، ܩܕ ܝܠܗ ܥܠܬܐ ܕܚܕܘܬܐ ܩܐ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ. ܐܢܐ ܚܕ ܗܕܡܐ ܕܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ، ܕܐܢ ܗܘܐ ܝܠܗ ܗܡܙܡܬܐ، ܗܠ ܐܕܝܐ ܗܘܝ ܠܝ ܟܡܐ ܗܡܙܡܝܬ̈ܐ ܡܢ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ، ܥܠܬܐ ܕܚܕܘܬܐ ܩܐ ܕܝܝ ܝܠܗ، ܗܡܘܢܐ ܝܘܢ ܩܐ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ ܝܠܗ ܥܠܬܐ ܕܚܕܘܬܐ. ܒܗܝܒܝ ܝܘܚ ܘܓܘܪܐ ܕܐܢܐ ܬܘܢܝ ܠܝ ܦܪܨܘܦܐܝܬ، ܒܛܠܒܐ ܡܢ ܒܢܝ̈ ܐܘܡܬܝ، ܐܝܬܘܢ ܕܩܪ̈ܢܐ، ܐܝܬܠܘܟܘܢ ܬܚܡܢܝܬ̈ܐ ܒܘܬ ܫܘܠܢܘܟܘܢ، ܒܘܬ ܡܕܥܬܐ ܕܥܒܘܕܝܬܘܟܘܢ، ܦܪܝܫܐܝܬ ܒܘܬ ܐܘܡܬܐ ܐܬܘܪ، ܓܘ ܦܐܘ̈ܐ ܦܪ̈ܝܫܐ ܦܪ̈ܝܫܐ. ܬܝܡܘܢ ܓܢܘܟܘܢ ܦܝܫܝܬܘܢ ܚܙܝܐ، ܦܪܨܘܦܘܟܘܢ ܦܝܫܐ ܝܕܝܥܐ، ܒܥܘܬܘܟܘܢ ܩܐ ܕܗܘ ܫܘܠܐ ܕܩܕ ܥܒܕܐ ܝܬܘܢ، ܗܡܘܢܐ ܝܘܢ ܟܐ ܪܒܐ ܝܠܗ ܩܐ ܒܢܝ̈ ܐܘܡܬܢ ܩܐ ܓܝܠܢ، ܪܒܐ ܥܠܬܐ ܕܚܕܘܬܐ ܒܬ ܗܘܐ ܒܢܝ̈ ܐܘܡܬܝ. ܫܒܩܢܘܟܘܢ ܒܫܝܢܐ ܡܝܠܝܣ ܝܘܢ. ܠܐ ܫܘܕܪܝ ܐܢܫ̈ܐ ܒܪܘܟ، ܩܡ ܠܐ ܐܬܐ ܠܘܟ، ܩܡ ܠܐ ܐܬܐ ܠܘܟ، ܩܡ ܠܐ ܐܬܐ ܠܘܟ، ܩܡ ܠܐ ܐܬܐ ܠܘܟ، ܩܡ ܠܐ ܐܬܐ ܠܘܟ. ܐܡܝܪܬܘܟܘܢ ܗܘܐ ܐܢܫ̈ܐ ܕܒܝܬܐ، ܒܒܝ ܘܝܡܝ ܩܕ ܚܙܝ ܠܘܟ، ܩܕ ܚܙܝ ܠܘܟ، ܩܕ ܚܙܝ ܠܘܟ. ܐܡܝܪܬܘܟܘܢ ܗܘܐ ܐܢܫ̈ܐ ܕܒܝܬܐ، ܒܒܝ ܘܝܡܝ ܩܕ ܚܙܝ ܠܘܟ، ܩܕ ܚܙܝ ܠܘܟ، ܩܕ ܚܙܝ ܠܘܟ. ܓܫܩܝܬܘܟ ܥܡ ܚܘܒܢ̈ܐ، ܡܚܕܘ ܒܪܩܐ، ܚܝܠܘܢ ܩܬܝ، ܚܝܠܘܢ ܩܬܝ، ܚܝܠܘܢ ܩܬܝ، ܚܝܠܘܢ ܩܬܝ. ܕܘܪ ܥܒܝܕܐ ܠܘܟ ܕܘܢܝܐ ܫܠܝܬܐ، ܡܘܟܡܐ ܠܘܟ ܩܐ ܡܥܝܢܬܝ، ܩܐ ܡܥܝܢܬܝ، ܩܐ ܡܥܝܢܬܝ. ܕܘܪ ܥܒܝܕܐ ܠܘܟ ܕܘܢܝܐ ܟܠܝܬܐ، ܡܘܟܡܐ ܠܘܟ ܩܐ ܡܥܝܢܬܝ، ܩܐ ܡܥܝܢܬܝ، ܩܐ ܡܥܝܢܬܝ. ܐܢ ܚܘܒܘܟ ܓܪܫ ܒܣܝܡܐ، ܠܐ ܝܠܗ ܗܘܓܐ ܕܡܚܒܢ ܩܐܠܘܟ، ܕܡܚܒܢ ܩܐܠܘܟ، ܕܡܚܒܢ ܩܐܠܘܟ، ܕܡܚܒܢ ܩܐܠܘܟ. ܕܘܢܝܐ ܝܠܗ ܩܡ ܠܕܝܐ ܠܘܟ، ܪܘܚܝ ܒܗܘܝܐ ܒܪܘܟ، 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 ܒܪܘܟ. ܕܘܢܝܐ ܝܠܗ ܩܡ ܠܕܝܐ ܠܘܟ، ܪܘܚܝ ܒܗܘܝܐ ܒܪܘܟ، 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 ܒܪܘܟ. ܐܢܝ ܗܘܐ ܫܘܕܪܬܐ ܒܪܘܟ، ܕܐܚܙܝ ܚܠܝܬܘܟ، ܟܡܐ ܒܥܝܐ ܠܘܟ، ܒܥܝܐ ܠܘܟ، ܡܐ ܒܥܝܐ ܠܘܟ، ܡܐ ܒܥܝܐ ܠܘܟ. ܬܐܡܢܝ ܘܫܩܝܠܐ ܩܪܬܐ، ܚܠܝܬܘܟ ܒܗܘܝܐ ܫܚܝܢܬܐ ܕܕܘܢܝܐ ܘܗܠ ܐܒܕ ܡܫܚܢܐ ܠܘܟ، ܡܫܚܢܐ ܠܘܟ، ܡܫܚܢܐ ܠܘܟ. ܬܐܡܢܝ ܘܫܩܝܠܐ ܩܪܬܐ، ܚܠܝܬܘܟ ܒܗܘܝܐ ܫܚܝܢܬܐ ܕܕܘܢܝܐ ܘܗܠ ܐܒܕ ܡܫܚܢܐ ܠܘܟ، ܡܫܚܢܐ ܠܘܟ، ܡܫܚܢܐ ܠܘܟ.